ཆོས་གྲོགས་ལྷན་རྒྱས་ཚང་མའི་མི་ཚེ་དོན་ལྡན་ཡོང་ཅེས་སི་གསོལ་བ་སྨོན་ལམ་དང་མཉམ་དུ་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུ་ཅེས་ཡིན། སྤྱོད་འཇུག་གི་ཕྱག་དཔེ་གཟིགས་པ་ཡིན་ན་སྤྱོད་འཇུག་གི་ཤོ་ལོ་ཀ་98པ་གཟིགས་ས་ཟེར་དང་ཚང་མ་ལོག་སེ། མི་དགེ་བ་ལས་སྡུག་བསྔལ་འབྱུང་། དེ་ལས་ཇི་ལྟར་ངེས་ཐར་ཞེས། ཉིན་མཚན་རྟག་ཏུ་བདག་གིས་ནི། འདི་ཉིད་འབའ་ཞིག་བསམ་པར་རིགས། ཞུ་རུག་ཧ་ལ། འི་དོན་དག་པོ་ཅི་ཞུས་ཏེ་ནོག་ཞུ་བ་མཉམ་པོ། དེ་ནི་ང་དང་ངི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པའི་ནང་ནས་ལེའུ་གཉིས་པ། དོ་གསུང་ཅེས་པོ་ཡང་དེ་ནི་བྱང་ཆུབ་སེམས་མཆོག་རིན་པོ་ཆེ་མ་སྐྱེས་པ་སྐྱེས་ད་པའི་ཕིའ། ཨ་ནི་ཕྱག་འཚལ་ཅེས་མཆོད་པ་ཕུལ་ཅེས་སྡིག་པ་བཤགས་ཅེས་གསུམ་གསུང་བ་ཟེར་ཏེ་ནོག་པ། དེའི་ནང་ནས་ཀྱང་ད་ང་དང་ཕྱག་འཚལ་ཅེས་སི་སྐོར་པོ་གསུངས། མཆོད་པ་ཕུལ་ཅེས་སི་སྐོར་པོ་གསུངས། ད་སྡིག་པ་བཤགས་སྟངས་ནང་ནས་དེ་ནི་རྣམ་པར་སུན་འབྱིན་པའི་སྟོབས་ཟེར་མཁན་པོ་ཞུས་ཚར། གཉེན་པོ་རྟེན་གྱི་སྟོབས་པ་ཞུས། གཉེན་པོ་ཀུན་ཏུ་སྤྱོད་པའི་སྟོབས་པ་ཞུས། ད་དེ་སྟིང་པོ་ནི་དེ་ནི་ཉེས་པ་ལས་སླར་ལྡོག་པའི་སྟོབས་ཟེར་མཁན་པོ་མདང་ནས་ཞུས་ནས་ཡོང་ཟེར་ནོག་པ། དེ་ནི་ཉེས་པ་ལས་སླར་ལྡོག་པའི་སྟོབས་པོ་ལ། ཨ་ནི་ད་ང་དང་སྐྱེ་བ་ཐོག་མ་མེད་པ་ནས་ནོར་ལོངས་སྤྱོད་ལ་ཆགས་སེ་བླ་མའི་བཀའ་དང་འགལ་ཙོགས། དེ་ཚང་མ་དེ་ནི་ད་མི་དགེ་བ་ལ་སྤྱོད་ནས་སྟིང་མ་ནི་དེ་ཚང་མ་ནི་མི་ཅོ་ཟེར་ཅེས་པོ་ཞུས། དེ་སྟིང་པོ་ནི་ད་ང་དང་ཅི་ནོག་ཞུ་མཉམ་པོ། དེ་ནི་ངའི་ལོངས་སྤྱོད་ལ་དེ་ནི་ཆགས་སེ་ཡང་ང་དང་སྡིག་པ་མང་པོ་ཅོ་རུག་དོན་ནི་ཅང་ཕན་ན་མ་ནོག་ཟེར་མཁན་པོ་ཧ་ལ། དེ་ནི་མཛའ་དང་མི་མཛའ་ཀུན་ཅི་རུང་ཟེར་རེ་དེ་ནི་ད་དེ་ཆ་རྒྱ་ལ་དེ་ཀུན་ནི་ཅང་ཕན་ཆ་ཞིག་མེད་དེ་ནོག་ཟེར་མཁན་པོ་ཧ་ལ། ག་ཟུག་ནོག་ཞུས་མཉམ་པོ་དེ་ནི་ང་དང་ད་ཤི་རྒྱ་ལ་ནི་གཉེན་དང་བཤེས་པ་རྣམས་སྤངས་ནས་ཟེར་དེ་ནི་སོ་སོ་རིགས་རུས་སུ་ཡོད་མཁན་གཅིག་པ་ཚང་མ་སྤངས། མཛའ་བོ་ངོ་ཤེས་ཚང་མ་ཕངས་སེ་གཅིག་པུ་ག་ཤེད་འགྲོ་ས་ནོག་ཟེར། ད་གཅིག་པུ་ག་ཤེད་ཟེར་བ་མཉམ་པོ། མདང་ངི་འགྲེལ་བཤད་ཞུ་སྟངས་པོ་ལ་ཨ་ནི་བཤད་པ་མ་གཏོགས་འགྲེལ་བཤད་ཞུ་བ་མ་ནོག་ཟེར། ཀ་ཁ་ཚེ་རིང་དོན་གྲུབ་པའི་ལྟོ་ཞུ་ར་ཧ་ལ། དེ་ནི་ཁོང་མ་གཟིགས་ཤིང་གསལ་བ་ཉན་ན་མཛད་ཏོག་དེ་ནི་ཐུགས་རྗེ་ཆེ་ཞུ་ཡོད་ད་ལ། དེ་ནི་ང་དང་ག་ཤེད་ཟེར་རེ་འགྲེལ་བཤད་རྒྱབ་སྟངས་ཅིག་ཡོད་དེ་ནོག་དེ་ནི་གཅིག་པུ་ག་ཟེར་རེ་འགྲེལ་བཤད་རྒྱབ་ཅེ་ནོག་ཤེད་ཟེར་རེ་ཡང་ཡོང་བ་ཅེ་དེ་འགྲེལ་བཤད་རྒྱབ་སྟངས་དེ་ཚོ་ཕྱག་དཔེ་ན་མི་འདྲ་མི་འདྲ་འདུག་ག་ལ། ད་ང་དང་དང་པོ་གཅིག་པུ་ག་ཤེད་ཟེར་མཁན་པོ་དེ་ནི་འགྲེལ་བཤད་རྒྱབ་པ་ཡིན་ན། གཅིག་པུ་ག་ཟེར་མཉམ་པོ་དེ་ནི་སོ་སོ་གཅིག་པུ། དེ་ནི་ཡུལ་ངེས་མེད་ལ་ཆ་ཅེས་པོ་ལ་གཅིག་པུ་ག་ཟེར་རེ་དང་པོ་འགྲེལ་བཤད་རྒྱབ་སྟངས། དོ་ཡང་དེ་ནི་ང་དང་རང་དབང་མེད་པ་ཆ་ཅེས་མཉམ་པོ་དེ་ནི་རང་དབང་མེད་པ་ཤེད་དང་མཉམ་པོ་ཤུགས་དང་མཉམ་པོ་དེ་ནི་ཁྱེར་ཤེས་པོ་ལ་ཨ་ནི་གཅིག་པུ་ག་ཤེད་འགྲོ་ཟེར་དེ་ཚོ་ཆེ། ད་གཅིག་པུ་ག་ཤེད་ཟེར་རེ་ཁོ་རང་མཉམ་དུ་འགྲེལ་བཤད་རྒྱབ་སྟངས་པ་ཡིན་ན་གཅིག་པུ་ག་ཤེད་ཟེར་མཁན་པོ་ཡུལ་ངེས་མེད་དང་དུས་ངེས་གནས་ངེས་མེད་ཡང་ན་ལུང་པ་ཆ་རྒྱུས་འདི་རྒྱུས་མེད་ཀྱང་དེ་ནི་ང་དང་གཅིག་པུ་ཆ་དགོས་ཟེར་ནོག་ཟེར་མཁན་པོ་ལ་གཅིག་པུ་ག་ཤེད་ཟེར་ད་དེ་ཚོ་ག་ཕལ་ཆེར་རྒྱབ་སྟངས་ཀྱི་སོང་འདུག་ག་ལ། ད་ལྟོ་ཞུས་ཚར་རེ་ནོག་དོ་མདང་ངི་དེ་ནི་ང་དང་སློབ་ཚན་པོ་ཆེ། ད་དེ་རིང་ང་དང་ཅི་ནོག་ཞུ་མཉམ་པོ། ད་མི་དགེ་བ་ལས་སྡུག་བསྔལ་འབྱུང་ཟེར་མཁན་པོ་དེ་ནི་ཕྱག་དཔེ་ནས་གཟིགས་ས་ཟེར་དང་། དང་པོ་མི་དགེ་བ་ཟེར་མཁན་པོ་ཅི་ཞུས་ཏེ་ནོག་ཟེར་ན་དགེ་བ་བའི་ལྡོག་ཕྱོགས་པོ། དགེ་བ་ཡི་ཨོ་པོ་ཟིཊ་ཡང་ན་དགེ་བ་ཡི་ལོག་ཕྱོགས་པོ་ལ་མི་དགེ་བ་གསུངས་པ། ཡིན་པ་ལ་མ་ཡིན་པ་ཟེར་ཆ་ནོག་པ། ད་ཡིན་པའི་ལྡོག་ཕྱོགས་པོ་མ་ཡིན་པ། ཡོད་པ་ལ་མེད་པ་ཟེར་མཁན་པོ་ལ། དགེ་བའི་ལྡོག་ཕྱོགས་པོ་མི་དགེ་བ། ད་མི་དགེ་བ་ཟེར་ན་ཅི་ནོག་ཞུ་མཉམ་པོ་སྡུག་བསྔལ་འབྱུང་ཆ་ཅན་པོ་ལ་མི་དགེ་བ་ཞུ་ནོག་ཞུས་ཏེ་ནོག་པ། མི་དགེ་བ་ལས་སྡུག་བསྔལ་འབྱུང་། དོ་ཡང་དེ་ནི་སྡུག་བསྔལ་འབྱུང་མཁན་པོ་དེ་ནི་སངས་རྒྱས་སི་ལུང་དུ་བསྟན་ནས་དེ་ནི་ང་དང་ཅི་ནོག་ཞུ་མཉམ་པོ། ད་ཡུལ་ལས་དེ་ནི་ང་དང་སྡུག་བསྔལ་འབྱུང་ང་ནོག་གསུང་མཁན་པོ་ཚང་མ་ལ་དེ་ནི་སྡུག་བསྔལ་ཏན་ཏན་འབྱུང་ཆ་ཅན་ཅིག་སོང་པ་ཟེར་ནི། ང་དང་ལས་མི་དགེ་བ་ཞིག་བཅོས་སེ་ཡོད་པ་ཡིན་ན་ཞུས་ཏེ་ནོག་ད། སོ་སོ་ད་རེས་ང་ལ་ཞུ་མཁན་ཙོགས་ལ་དེ་ནི་གཅིག་པུ་དེ་ནི་ང་དང་ད་བར་དོའི་འཕྲང་ལམ་ཟེར་ན་འདྲ། ཤི་རྒྱ་ལ་དེ་ནི་སོ་སོ་གཅིག་པུ་ཆ་དགོས་པ་ཟེར་ནི། ད་དེ་ག་ནི་ཅི་ཡོང་ནོག་ཞུ་མཉམ་པོ་དེ་ནི་སོ་སོ་ཚེ་འདི་ག་འདུག་རྒྱ་ལ་ཨ་ནི་ལས་མི་དགེ་བ་ཞིག་བཅོས་པ་ཡིན་ན་སྡུག་བསྔལ་མ་གཏོགས་འབྱུང་ཆ་ཞིག་མེད་དེ་ནོག་ཞུས་ཏེ་ནོག་ལ། དོ་སོང་པ་ཟེར་ནི་དེ་ལས་ཇི་ལྟར་ངེས་ཐར་ཞེས་ཟེར། ད་དེ་ག་ནས་ཐར་ར་མ་བཀག་པ་ཡིན་ནོག་ཞུས་ཏེ་ནོག་དེ་ནི་སྡིག་པ་མ་བཤགས་པ་ཡིན་ན། དེ་ན་ཙོགས་དགེ་བའི་སྤྱོད་དེ་ཡིན་པ་ཡིན་ན་ད་མི་དགེ་བའི་ལྡོག་ཕྱོགས་དགེ་བའི་མཛད་པ་ཡིན་ན་ནི་དེ་ནི་ཅི་ནོག་ཟེར་ན་འབྲས་བུ་བདེ་བ་འབྱུང་ཆ་ནོག་ཞུས་ཏེ་ནོག་པ། དོ་སོང་པ་ཟེར་ནི་དེ་ནི་དང་པོ་ལ་མི་དགེ་བ་ལ་དེ་ནི་ཐར་ཤ་མེད་ནའང་ཟེར་དེ་ནི་འགྱོད་པ་ཡང་ན་དུག་ཁོང་དུ་སོང་བ་ལྟ་བུའི་འགྱོད་སེམས་སྐྱེས་ཏེ། ཉིན་མཚན་རྟག་ཏུ་བདག་གིས་ནི་ཟེར་ཧ་ལ། ད་ཉིན་དང་མཚན་དབྱེ་བ་མེད་པ་ཟེར་དེ་ནི་ཉིན་མཚན་དབྱེ་བ་མེད་པ་ཟེར་དེ་ནི་ཡང་ན་ཐུན་དྲུག་ཡང་མེད་ན་དེ་ནི་ང་དང་24into7ཟེར་མེད་ནོག་ཧ་ལ། འོ་དོ་དེ་ནི་ང་དང་ཆུ་ཚོད་24་ཧབ་ཏ་གཅིག་ཟེར་ཉི་མ་བདུན་ནི་ནང་ལོགས་ཀ་ནམ་ཡིན་ན་ཡང་བདག་གིས་ནི་འདི་ཉིད་འབའ་ཞིག་བསམ་པར་རིགས་ཟེར་དེ་ནི་མི་དགེ་བ་ལས་ཐར་སྟངས་དང་དགེ་བ་ལ་དེ་ནི་ཡིད་ཆེས་པའི་དེ་ནི་བསམ་པ་ཁྱེར་ཡིན་གཅིག་མིན་གཅིག་ཁུར་དགོས་ས་ནོག་ཟེར་ཤེས་པོ། དེ་ནི་བསམ་པའི་སྒོ་ནས་དེ་ནི་ང་དང་ཅི་ནོག་ཟེར་ན། གཉེན་པོ་བསྟེན་སྟངས་ཡང་ན་ཅི་ཟེར་ཤོག་བསམ་པའི་སྒོ་ནས་ཉེས་པ་ལས་སླར་ལྡོག་སྟངས་པོ་གསུང་བ་ཟེར་ཏེ་ནོག་པ། ཤོ་ལོ་ཀ་99པ་ཞུས་པ་ཡིན་ན། བདག་ནི་མི་ཤེས་གཏི་མུག་པའི། རང་བཞིན་ཁ་ན་མ་ཐོ་བའམ། བཅས་པའི་སྡིག་པ་གང་ཡིན་པ། གང་ཡང་རུང་བ་བགྱིས་པ་རྣམས་ཞུ་རུ་ག་ལ། འི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་ད་སྦྱོར་བའི་ཏེ་ནེ་ང་དང་ཅི་ནོག་ཞུ་ཉམ་པོ་ཏེ་ནེ་སྡིག་པ་བཤགས་པ་ལ་ཏེ་ནེ་ཉམ་པོ་ད་སླར་ལྡོག་པའི་སྟོབས་པོ་བསྟེན་པ་ཡིན་ན། ཅི་ཀྱག་ཞུ་ཉམ་པོ་ཏེ་ནེ་ང་དང་དང་པོ་ཀ་སྡིག་པ་ཏེ་ནེ་ང་དང་ཉེས་པ་ལས་སླར་ལྡོག་པའི་ཟེར་སྡིག་པ་ཅི་ནོག་ཞུ་ཉམ་པོ། ཏེ་ནེ་བདག་ནི་མི་ཤེས། བདག་ནི་མི་ཤེས་ཟེར་ཉམ་པོ་ངས་མ་ཤེས་པས་ཟེར་ནོག་ང་ཧ་མ་གོ། ཏེ་ནེ་གཏི་མུག་པས་ཟེར་ན་གཏི་མུག་པའི་དབང་དུ་སོང་སྟེ། ཏེ་ནེ་དུག་གསུམ་མི་ནང་ནེ་གཏི་མུག་པ་ཧ་མ་གོ་ཁན་པའི་དབང་དུ་སོང་སྟེ། རང་བཞིན་ཁ་ན་མ་ཐོ་བ་ཟེར་ཏེ་ནེ་རང་བཞིན་གྱི་ཁ་ན་མ་ཐོ་བ་ཟེར་ཁན་པོ་སྡིག་པ་ལ་གཉིས་ཡོད་དེ་ནོག་པ། རང་བཞིན་གྱི་ཁ་ན་མ་ཐོ་བ་དང་བཅས་པའི་ཁ་ན་མ་ཐོ་བ་གཉིས། རང་བཞིན་གྱི་ཁ་ན་མ་ཐོ་བ་ཟེར་ན་ཏེ་ནེ་ཁོ་ན་དང་པོ་ནེ་ཅི་བཅོས་ཏེ་སྡིག་པ་ཡིན་ཁན་པོ་ལ་རང་བཞིན་གྱི་ཁ་ན་མ་ཐོ་བ་ཟེར། ཁ་ན་མ་ཐོ་བ་ཟེར་ཁན་པོ་ཅི་ཟེར་ནོག་ཟེར་ན། སྡིག་པའི་མིང་ནོག་པ། སྡིག་པའི་མིང་ང་ཅི་ག་ཏེ་ནེ་སྡིག་པ་ཟེར་ནོག་མི་དགེ་བ་ཞུ་ནོག་ཁ་ན་མ་ཐོ་བ་ཞུས་ཏེ་ནོག་རང་བཞིན་གྱི་ཁ་ན་མ་ཐོ་བ་ཟེར་ཁན་པོ་རང་བཞིན་ནེ་སྡིག་པ་ཡིན་ཁན་ཞུས་ཏེ་ནོག་རང་བཞིན་གྱི་སྡིག་པ་ཡིན་ཁན་ཟེར་ན་ཏེ་ནེ་ཁོ་ནམ་ཡིན་ན་ཅི་བཅོས་ཏེ་ཏེ་ནེ་ཁོ་བཅོས་པ་ཡིན་ན་ནི་ཏེ་ནེ་ང་ཀུན་སློང་ཡོད་ན་འདྲ་ཀུན་སློང་མེད་པ་ཡིན་ན་འདྲ་ག་ཟུག་ཅིག་བཅོས་པ་ཡིན་ན་ཁོ་སྡིག་པ་ཡིན་ཁན་པོ་ལ་ཏེ་ནེ་རང་བཞིན་གྱི་ཁ་ན་མ་ཐོ་བ་ཞུས་ཏེ་ནོག་ག་ལ། ད་ཏེ་ནེ་ང་དང་འདི་ཀ་བོ་ཆོག་མེད་ཟེར་ན་ཏེ་ནེ་ཕྱིན་ཆད་ཏེ་ནེ་སྲོག་ལ་བབ་ཀྱང་མི་ཅོ་ཅེས་པོ་ཅི་ཡིན་ཟེར་ན་རང་བཞིན་གྱི་ཁ་ན་མ་ཐོ་བ་ཆོག་མེད་ཟེར། ཏེ་ན་ཙོགས་བཅས་པའི་ཁ་ན་མ་ཐོ་བ་ཟེར། རང་བཞིན་ཁ་ན་མ་ཐོ་བའམ་བཅས་པའི་སྡིག་པ་གང་ཡིན་པ་ཟེར་ཉམ་པོ་བཅས་པ་ཟེར་ཁན་པོ་བཅས་པའི་ཁ་ན་མ་ཐོ་བ། སྡིག་པ་ལ་བརྩིས་པ་ཡིན་ན་རང་བཞིན་གྱི་ཁ་ན་མ་ཐོ་བ་དང་བཅས་པའི་ཁ་ན་མ་ཐོ་བ། བཅས་པའི་ཁ་ན་མ་ཐོ་བ་ཟེར་ཁན་པོ་ཏེ་ནེ་ང་དང་སྡོམ་པ་ཞིག་ཞུས་ཏེ་དོ་དང་འགལ་ཁན་ཚང་མ་ལ་ཏེ་ནེ་བཅས་པའི་ཁ་ན་མ་ཐོ་བ་ཞུས་ཏེ་ནོག་ག་ལ། འོ་ཏེ་དང་པོ་ཏེ་ནེ་ང་དང་དཔེར་ན་འདི་ཞག་ང་ལ་ཞུས་པིན། ཏེ་ནེ་ང་དང་ཁྱིམ་པ་ཞིག་ཕི་ཏོག་ཁ་ལག་མ་ཟ་ན་ཁོ་ཅང་སྡིག་པ་ཅང་མེད་དེ་ནོག་པ། ཁོ་རང་མ་ཟ་ན་ད་ཁོ་རང་འཕྲོད་བསྟེན་ཅི་ཏོང་ད་ཕན་ན་ཕན་མ་གཏོགས་ཏེ་ནེ་ང་ཁ་ལག་ཟོས་བཏང་པ་ཡིན་ན་ཏེ་ནེ་སྡིག་པ་ཅང་ཅང་ཞིག་ཅང་མེད་དེ་ནོག་པ། ཡིན་ན་ཡང་ད་རབ་བྱུང་ཅིག་གི་ཚུལ་དགེ་སློང་ཅིག་གི་ཏེ་ནེ་ཕི་ཏོག་གི་དོན་དང་པོ་འདོན་པ་ཡིན་ན། ཏེ་ནེ་ཁོ་དང་པོ་ངས་ཟ་མེད་ཟེར་ཁས་ལེན་བཅོས་པ་ཟེར་ན་ཁས་ལེན་དང་འགལ་ཆ་ཟེར་སྡིག་པ་ཡོང་ཆ་ནོག་པ། འོ་དོ་ལ་ཅི་ནོག་ཟེར་ན་བཅས་པའི་སྡིག་པ་གང་ཡིན་པ་ཞུས་ཏེ་ནོག་འོ་ཙོགས་ཀ་ཏེ་ནེ་ང་དང་ངས་ཁས་བླངས་པའི་སྤྱན་སྔར་ལ་ཁས་བླངས་ཁན་ཚ་ལ་བཅས་པའི་སྡིག་པ། ཏེ་ནེ་རང་བཞིན་ནི་མ་ཐོབ་ཁ་ན་མ་ཐོབ་ཟེར་ཅི་དང་ནི་ཁོ་ནམ་ཡིན་ན་ཡང་ཁོ་ན་ཁས་ལེན་ན་འདྲ་མ་ལེན་ན་འདྲ་སྡིག་པ་ཡིན་ཁན་པོ་ལ་སྡིག་པ་ཞུས་ཏེ་ནོག་འོ་དོ་ཤག་གེ་ཟེར་བཅས་པའི་སྡིག་པ་གང་ཡིན་ལས་ཟེར། གང་ཡང་རུང་བ་བགྱིས་པ་རྣམས། ཏེ་ནེ་ཀ་བོ་བཅོས་སེ་ཡོད་ན་ཏེ་ཚང་མ་ངས་བཤགས་ཅེས་སི་སྡིག་པ་ཡིན་ཟེར་ཏེ་ནེ་ཏོ་ལ་ཏེ་ནེ་ཉེས་པ་སླར་ལྡོག་ག་ཡེ་ཏེ་ཚག་ཏེ་ནེ་ཕྱིན་ཆད་སྲོག་ལ་བབ་ན་ཡང་མི་ཅོ་ཞུ་བ་ཟེར་ཏེ་ནོག་ཡ་ལེ།